ဘလောက်ထိအောင်နှမျောတယ်လေလို့ဆိုတော့သမန်းမြဖြာလေးကတ်နေတဲ့ဖြာလေးကတ်နေတဲ့စီပေါက်ကလေးတစ်ပေါက်တောင်သူများမပေးဘူးတဲ့ယုတ်တလောက်ထိအောင်နှမျောတဲ့တစ်ထည်ကျန်ကန်နဲ့ပြတော့တေလဘိန်ဓုမတ်တန်လို့ဒီလိုခေါ်ပါတယ်သမန်းမြဖြာလေးကတ်နေတဲ့စီပေါက်ကလေးတစ်ပေါက်ကိုညာသူများမပေးဘူးတဲ့တစ်ထည်တော့တစ်ထည်ပဲ ဒီနာဒလောင်းနှမျောတဲ့တစ်ထည်မျိုးချစ်တို့ဖြူးမျိုးကြီးများရှိသလားဟင်ဒါမြေလာအုံးမှာပါတရားတွေနှစ်ရာတွေငါးရာတွေဟုတ်တယ်လေကြည့်ခုမစ္စရိယတစ်ထည်နှမျောလိုက်ဒလောင်းထိအောင်နှမျောတဲ့တစ်ထည်တရားနာပိဋကကြီးဒီကနေ့တော့ရှင်မယင်းထမ်းမခါစားပြီးတော့အပြာရှင်မယင်းထမ်းကခါစားပြီးပြန်လာလိုက်တာလမ်းမှာလူတယောက် ကပလပူဝခေါ်တဲ့မုံစားနေတာတွေ့ကြတယ်ဗျကပလပူဝဆိုတာပါဠိပေါ်ဗျမြန်မာလိုပြန်တော့အိုခင်းဘူးမုံလို့ခေါ်ပါတယ်ဘေးသာကြီးဘာမုံတော့အိုခင်းဘူးမုံဆိုတာကျွတ်တော့မုံပြစ်တက်လက်တို့မုံလေးတို့မုံတိုင်းချုံတို့မုံလင်မရတို့လို့နေမှာပေါ့ဗျဟုတ်တယ်မုံလင်မရဆိုတာခင်ဗျားတို့တဲ့မုံမရဆိုတာခင်ဗျားတို့သိကြမှသိမှာတချို့ မျိုးဆိုတော့သိမှာပါလေကျုံမန်းကလေးရောက်တော့ငါမုံနေမရဆိုလို့မကြဘူးလို့မမြင်ဘူးလို့သေချာသွားကြည့်ကျုံနောက်သေချာသွားကြည့်ရတယ်ကျင်းကြောင်ဖာမှန်လုတ်ရောက်တယ်လောက်ရှိတဲ့အိုးခင်းကကျွတ်တူအခွက်ကလေးခွန်းနှစ်ခွက်လောက်ရှိအဲ့ဒီအိုးခင်းအခွက်ကလေးခွန်းနှစ်ခွက်နဲ့အဲ့ဒီထဲမုံရီထဲလှုပ်လိုက်တော့ကြက်လို့ကော်ထုတ်လိုက်တဲ့အချိန်ခါမှာဒါတော့ကျွတ်တူအချမ်းလေးတွေထွက်လာလောက်စားလုံးထချမ်း
จ๊ะพอมาลุ๊ดแต่ลูกนี่မဟုတ်နာမနဲ့လိုက်အောင်လေအဲ့ဒီနှစ်ခုထရောက်တာမုန်းလင်မရရဲ့ဗျ။အော်တောက်တိတောက်တဲ့တော့အတော်လုတ်တဲ့လူတွေဟဲ့လို့ကျုပ်အောင်းမေးမိ။အဲ့ဒီလိုမုံမျိုးနေမှာပေါ့ဗျာ။ကျန်းကန်နေတော့အိုးကင်းပူမုံလို့ခေါ်ပါလေ။အဲ့ဒီမုံကြီးလူတယောက်စားနေတာမြင်တော့မစ္စရိယတထေစားချင်လိုက်တာဆိုပဲပြိဿကြီး။နှခမ်းလေးရှာနေတည်းရ။ဗိုက်ကလေးလက်နဲ့ပို့စားခြင်းတာငါတထေဆိုတော့လေသူများထံတောင်းစားတထေဆိုတဲ့ဂုံခိတ်ကြီးနဲ့တဲမနှိမ့်လှဘူးအဲအိတ်ထောင်နဲ့ကြည့်လိုက်တော့လေပက်ဆန်တော့အပါသားဝဲစားလားပက်ဆန်ကုန်ပါနှမျောဘုံနှမျောဘုံကိုဝန်းတောင်ကူမတထာတာနော်တထေတော့တထေပဲဗျတောင်းစားလို့လည်းမတော်ဘူးဝဲစားရင်လည်းပက်ဆန်ကုန်မှာပဲဆိုပြီးတော့ဒီမုံကြီးစားခြင်းနဲ့စိတ်ကနှိမ့်ဆက်ပြီးတော့အိမ်ပြန်အလာညောင်ဆောင်တော့အာရမှောက်ပြီးတွတ်တွတ်နဲ့ညီးတွားနေတာပေါ့လေမုံစားခြင်းနဲ့ယောဂကြီးဖြစ်လို့တထေကတော်ကြီးကအပကတ်လာတယ်တထေကြီးဘာတော့ကွယ်တော်နေမကောင်းဘူးထင်လေဟေးကွယ်ငါနေမကောင်းဘူးကွယ်နေမကောင်းရင်တော်ယောဂပြောလေကြောက်ခုမယ်မင်းကုလို့မရပါဘူးတဲ့ငါယောဂါကလည်းမင်းပြောပြလို့မဖြစ်ပါဘူးတဲ့တထေးကြီးကျုပ်တော်လင်းနဲ့မရဆိုပြီးအတူတူနေလာတာတော့ဆိုးတိုင်မြန်ကောင်းတိုင်မြန်ကျုပ်မှမပြောတော့ဘူးပြောမှာတော့ပြောပါမင်းပြောလို့မဖြစ်ပါဘူးမင်းကသိတ်လက်ခွာတဲ့မိန်းမဒါမှတထေးကြီးတော်ကျုပ်မပြောရင်လေပြောစရာအပိုတယောက်ရှိနေပြီမို့လားเอ้มึงน่ะงาเนี่ยอเน30ลောက်ป้องล่ะมึงงาดีโลไม่ပြောเนี่ยเบยอึดมาไม่ရှိกูไม่ရှိหินပြောอย่างมั้ยตะเทจี้เนี่ยมึงอ่ะเล็บผวาเด้กว่าไก่ๆๆตะเทจี้ตอน่ญ้อดาเลยลินน่ะไม่อยากหนีล่ะจ่าละพี่จุ๊บติบาเล็บไม่ผวาบ่กูไก่ပြောซ้ํามาเอ้ๆเล็บไม่ผวาวูสู้หิงงาပြောงาบะยิ่นถังก็เปี้ยนล่ะลูกเดียวหม่มพยาจี้ซ้านี่ล่ะด้ွ่ดอนี่စားရှင်လိုက်တာကွာတထေးဆိုတော့တောင်းစားလို့လည်းမတော်ဘူးမဟုတ်လားဟိုအဲ့တော့တောင်းရထောင်းနဲ့ပတ်ဆံမပါဘူးလားပါတော့ပါတာပေါ့ကွာဝယ်စားလိုက်ပြီးရတော့ဩဒီမင်းမမင်းငါဓာတ်တော့မပြောချင်တာဝယ်စားပတ်ဆံကုန်မှာပေါ့ဟာဟောတော့ကိုဝန်းကိုဝယ်စားတာများတော့နေကဲကဲကဲဒါဖြင့်တထေးကြီးပတ်ဆံကုန်မှာနှမျောရင်ပတ်ဆံနဲ့မဝယ်ရဘဲနဲ့အိမ်ကြည့်တဲ့ကအဲစံနေစွားတွေထုတ်ပြီးကြုတ်ကျိတ်နှဲ့ပြီးတော့အဲ့ဒါတရလုံးစားလောက်အောင်မုံလုံးလိုက်မယ်လေ
ยายตาจีตู่วงมาตู่มาตะถาเรตะเทตะยะลงซาลอองสู่แล้วเมียผู่ซ้ายกว่าพอตะเทจีตอบาพี่ตาโหลเมนเลิกปีถ้าจองเมไม่เปล่าจินน่ะเมอลนเล็บผวาเรมิ้งมาหาอะยะแท้หลูนี่ก็หลูมะมาดีล่ะตู่โกตู่รอดีม่งซาจินเนี่ยโยคะเสรีพอเปีย กั้นๆๆตะเทจีเตยะลงซาลองออกมาจ่อยะหยังจึดตู่ตะไอ้งาลงซาลองออกจ่อไล่แม่ลีฮะไอ้งาหลูนี่ก็บ่ขึ้นนี่หลูโดไอ้งาหลูนี่แลมาตะถาบุไกลตะเทจีตะเพียงตอเนี่ยจุ่นเนี่ยลิมยะ ชูမျိုးကအိမ်တော်မကြသေးတဲ့အမတွေနှစ်မတွေမှားခဲ့မယ်ဟိတထေးပဲမဲ့ကြီးကြီးတက်ဘလောက်ချမ်းသာချမ်းသာဒီလိုသထေးမျိုးများမယူနဲ့တော့ငါတီးကြသေးကုန်မယ်ဟုတ်ကဲ့ကိုမရမှာကိုမတထားပဲနဲ့မင်းကရောကားစေကြီးလားကန်ကန်ကန်သထေးကြီးဒါဖြင့်တော်တယောက်စာတဲ့ကြော်တော့မယ်လေအေးဒီလိုလှုပ်ဆမ်းမှာအေးတယောက်စာကြော်တာကိစ္စမျိုးအိမ်အောက်ထကြော်လို့မဖြစ်ဘူးကွာ ตะเทอิ่งสรแล้วลูวินลูด้วยเมียเดเม็ดน่ะเปียงไต้ซ้าลูเลยไม่ตอบผู้หม่องล่ะดาบดิไม่ตอบโลจ้วยเลยงาปิสิกုံมาเฮ้ออ้าวถ่ไม่จ่อเนี่ยตะกาดิอกုံเป้ยบงคนะสิ้นอเม็ดแต่จ่อจ้ะซุตะเทตะเทน่ะเมียวไล่ปုံเนาะอ้าวกะตะกาดิเป้ยเป้ยปี้รอตက်ตั้วไล่ดาบงคนะสิ้นอเม็ดยောက်ดอตะเทกระโดจี้ก็บะเด็นบอกขွ่นเนี่ยเฮ้ดาบ่ลงมาโอ้ดอตะกาดะบอกดอพ้นมาบ่อดอจ้ะมีโกดิเนี่ย มาพ้นเนี่ยตะเทจีมาพ้นลงไม่ผิดพูดตอตอก็มีโบจองเนี่ยဝင်พูดน่ะหมอกูจกก็แช่ยะเปียวะเดมิ้งมาอ๋อมิ้งบานาเลยตรงตะกาบอกพ้นไล่ตอๆจะก้าวเองก็เปลี่ยนเปลี่ยนตองเนี่ยยะฮั้นแห่ติตุ้ยตั๋วไปเนี่ยลงไม่รู้ถ้าจ้างงานเนี่ยบาเรตั้งเปียวดาเนาะอะตองมันไม่ป่าไปเนี่ยเปลี่ยนลูกยะฮั้นดาฤดูยะฮั้นแห่เด้เปียมาพ้นเนี่ย ไปตาเพียงก้าวมีเลยตะเทจีตอนแล้วออกซิ้นไม่ปี้อ่ะกูเนาะจ้องมีม้วยตะเทกระดอก็มีมาตอกอ่องตะยานน่ะปิตามีโกฤอู่ทุบไล่ตอตะเทจีแม่อยู่ไว้ฮะเฮ้ไม่ผิดผู้ไม่ผิดผู้พ่นๆๆตะบอกตอกพ่นไอ้ตะเทกระดอกนี้ตะบอกตอกพ่นตะบอกพ่นสู้ว่าตะกาบอกอจีจีตัวพ่นเนาะเฮ้ไม่พ่นเลยไอ้ด่าจี้โหเป้ๆเล่พ่นฮะ ตะเทจีดีอปองจี้พ่นมามาอปองจี้ไม่พ่นเลยอปองเล่พ่นอปองเล่พ่นสรดะกาบอกตีๆเล่อพ่นไขบีม้งจ่อมะลุหันอเปลี่ยนปริษัทเยจตุตงกาโถท่าตะเพียงญุญเมสวพระกุรอมญาจีก็เลยชวยญาณกุญยะกะพันจี้ลุดีกะนี้มิสริยะตะเทยะไนปันยะไหนเนี่ยอุปานิยะชื่อไม่ชื่อจี้ลุชื่อดาโกตีบาทะเพียงเฮ้ชื่อตามอกล่ะตะเกซา ตะโกเปียท่านเนี่ยရှင်မောက်ကလံကိုခေါ်တော်မူ၍ခြေသာဒီကနေ့ငါဖះဆွမ်းမစားဘူးဟဲ့ဒီကနေ့ငါဆွမ်းမဖုံးပေဘူးမစ္စရိယာတထေးရဲ့မုံနယ်ပဲဆွမ်းကိစ္စပြီးမဲ့ခြေသာမင်းအလူခံကြီးတော့ကျွတ်တို့ဖះရောဒီကနေ့ဆွမ်းများငါမလာမသိဘူး ဒီရလဲနှစ်မျိုးဟိတ်တဆတ်ဆတ်တုံလို့ဘုရားကလည်းဆုံးမစားဘူးဗျဒီမုံနဲ့ဆောင်းကိစ္စပြီးမတဲ့ဂိုင်းတကိုးပြင်းထန်တဲ့ရှင်မောက်ကလန်ကြွလာရောပြုတ်သင်္ကန်းစားလေးလွန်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 းနဲ့သဘိပ်ပိုက်ကောင်းငင်ကကြွလာတာမစ္စရိယာတထေးမြင်လိုက်တော့ဟေ့တထေးကတော်ကြီးဘာတော့လဲစားလာစားငါစမ်းကြည့်စမ်းဘာလို့လို့ငါကြည့်သွားတဲ့ထင်လို့မဲတော့နဂိုးအတိုင်းပါပဲ မဟုတ်ဘူးငါကြည့်သွားတဲ့ထင်လို့စမ်းကြည့်တာငါကောင်းသေးချာငါခုတိုင်းမှာပဲတော့ကြည်တရားနာပြိတာအလှူခံပုဂ္ဂိုလ်မြင်လို့ခေါင်းကြီးတဲ့ပြိတာမစ္စရိယတထေကြီးဘာမြင်လို့ခေါင်းကြီးတာတော့ကဲနှစ်မျိုးတဲ့လူများအလှူခံပုဂ္ဂိုလ်မြင်ခေါင်းကြီးတာတဲ့မင်းကအုံဖြူမျိုးကဇက်ယုံကြီးတဲ့ဥဇတိလတရားလာနာတဲ့လူတွေဥဇတိလရောက်လာလူများခေါင်းမကြီးဘူးလား ဟာဒီနေ့အများကြီးရမှာဟေ့မောင်နန္ဒမပူနဲ့ွယ်ကြလားခေါင်းမကြီးဘူးတဲ့ကြည်ဗျာဟိုတစ်ချဲကြီးကတော့ခေါင်းကြီးသွားတဲ့အလှူခံပုဂ္ဂိုလ်လာလို့မကြီးပါဘူးတော့ငခုတိုင်းပါပဲကဲကြည်ဟေ့
แม่งาด่าจองเปล่าตะกามะพ่นเนี่ยลูกก้องกินเปลี่ยนปะยုံลีเนี่ยตู่หลู่เล่มแม่เทนลูกกว่าเฮ้มาหลู่กูกว่าหลู่บุ๊ดเด้อยูหาดิโลก้องกินเปลี่ยนยုံมะกาบุบะเรมหมองน่ะมาลาพี่รอซินจันชอกปะตอเลยหลู่เล่มแม่เทนล่ะเยซาเยโหก็เลยตู่เปล่าเด้อซินจันชอกปะตู่ก็เลยมาหลู่บุ๊ดเด้อยูซินจันชอกยုံมะกาบุฮอดิบะเรมหมองน่ะออกกะท้ายซะยาจ้ํามะปะเว้เนี่ย เต็มเลนคุยไถ่ปะดอเลหลู่เล่มแม่เทนล่ะโหก็เลยไถ่ปะตูก็เลยมาหลู่บู้เด้อเปียวมาหลู่มาชิ้นละชิ้นมอกกะลังก็มาจั่วอะเทจีเม็ดขนเล่พุ่งทาไล่จั่วบู้แต่จะเม็ดขนเล่หล่านจี้ไล่จั่วบะล่ะลูกจั่วบู้ทุกข์เว้เตซวยก้าวมาล่ะแต่จะเม็ดขนเล่พุ่งทาแล้วไม่มีเนียงซองจั่วหลอกไปชิ้นลูกจี้จั่วบู้เฮ้ตะเท้กระดอจี้ บ่าร้องดอกหม่มเตเตเลตะเช็ดดอกหลุหลุไล่ดีอะမျိုးก็มะเป้เปลี่ยนเนี่ยอะမျိုးหมอบฮู้อะต้องซูเรตะเทจีจึดดอกพ่อนี้ดิเปียวดามะเป้เปลี่ยนเนี่ยอะမျိုးหมอบฮู้อะเล่ขะมยาดูแลตะบอปอกจ้ะบ่ตู่อะติမျိုးอะติถ้าแล้วอุสติละมะเป้เปลี่ยนเนี่ยอะမျိုးหมอบฮู้ส่วนไอ้ถองเนี่ยอะแก้ขะถ้าบ่ จี้มาเป้เปลี่ยนเนี่ยอะမျိုးหมอบมုံเตเตเลลุหลุโซดเตียนาปิตัยมုံเตเตเลลุไล่ตาตะเทกระดอจี้ก็ฮอดิหลุมုံยีกูซုံมะลีเนี่ยก่อปี้แท่ไปแม้อะเสกกะลีเนี่ยจ่าตัวอยู่แช่โซเดโอจี้ปี้ตัวตะโหเปลี่ยนทันเนี่ยชิมมอกกะลันเนี่ยเตียนาปิตัยน่ะเหมียวเดตะเทด้วยนี่ดาเนาะเดโอจี้ปี้ตัวแล้วตะเทแม็กอยู่ไซอ่าดีไม้มาเว้เนี่ยลุตาตรงเตเตลุบ่าโซนี่มา ตะเทจีตูหาตูจี้ตัวละจ้องบ่ตัดไหนกูตอกมอยันสิเมเนอะตวยตะมาดินี่ล่ะอุ้ยเฮ้ดาจี้จี้ตัวมาหลู่เนี่ยก้าวเนี่ยแท้นอกตะคู่ถัดลุนอกตะคู่ถัดลุตัวละม้งเสกกะเลเตียนาเปซะซ้นญาเนี่ยก่อแท้ไล่เตอู้เด้เนี่ยจ่ายอแช่สู่พี่ตัวอ่าดีไม้มาเต้ๆลุ่ลุเปียวนี่ เต้ๆหลุดตาตัวตูจี้ก่อนจะจุบไปตัดไหนมาโดนดอกมะลูเนี่ยกว่าอะไรจี้จี้เนี่ยตองแน่แท้มะลูเนี่ยกว่าตองแน่แท้เนี่ยลุกไล่ตาตองตะแว่ฉิลาไปเจ๊ยซะมုံเต้ๆลุกลงไม่ยะเตเพี้ยนเนี่ยไม่มาเต้ๆลุกป่ะซูนี่ก็เป้งาลุกงาลุ้มเลยโซบี้ตู้จ่าดอปูซูดอเปยไตยเจ๊ยแม้ตูก็ม้งหีกูซ้นเมียเนี่ยขัดตองมะขับมุ้งหีกูเด้กูซ้นฮอดิไตหนุบพี่ดอคาเด้อ ขาพี่ดอจุดๆเดออู้เด้กูซ้นเนี่ยอเสกกะเลกูปอกแท้เบลูปอกแท้ๆตะโกเปลี่ยนทันเนี่ยชิมมอกกะลันเนี่ยตุ่ยนี่ดอมงเสร็จลีเลเดออู้เด้จ่าอยู่แช่สุนักขั้นช่างถั่วตัวฮ่าฮ่าเฮ้เอ้ตะเทกระดอจี้บ่ารู้ดอกฮะเมนลงมามาหูกาลุ้ดดอกแล้วจี้ดาเว้ฮ่า เบ้ก็จ่าบ่าร้องเอาเมมะหลู่บ่ป่ะตองแน่แท้ตองแน่แท้ตองแน่แท้เนี่ยตูแลเต้ๆลุ่ลุ่ไม่ย่ะกูปะยิษะยิม่องอ่ะม่องอ่ะอเมม่องอ่ะตองผิดกว่ามาတော့มาโจกก็ม้าซาชิอหลอม้าแล้วบ่งนี่ดีโหลเนี่ยม่องนี่ก็ตะดองปี้ล่ะเฮ้ยตะเท้กระดอจี้ ว่าแต่มาเปียเปียมาแล้วไม่ห่มกูกูจะทีละงุ๊ดตุ๊กจีเต็มเลนคุยแกไก่ตะเท้กระดอจีอปอซุ้มมุ้งเสียตะเสียตาขวาปีหลู่ไล่ดอมุ้งเสียตะเสียขวาหลู่โซดอแล้วตะเท้กระดอจีก็อปอซุ้มมุ้งเสียซวยขวาไล่ดอตะดองลงกัดป่ะนำย้อแต่ตะเท้แม้ผู่ใส่ปีซ้ําแกซ้ําแกพี่ล่ะฮ่าเราบ่ลุบ่ลุโร ตอนมองเดียวลูมองเดียวลูสุดแต่ดาวลงอยู่ว่าล่ะฮะตะเทจีซวยไม่อยากพูดตัวตุบาตุกัดบาล่ะแค่นี้บาบีกว่ามงเลซวยดามาซวยขวาลูกไม่อยากพูดเยลูซวยฮะดูเนี่ยหญ่ซวยตะเทกระดอจีก็ดูเนี่ยหญ่ซวยไม่อยากพูดไม่อยากพูดตอ แต่แค่แต่ไม่มาดิเว้ด่าจองอ้าไม่ใช่แต่ต้องตองมันไม่มาตาผิดตาเป้งาซ้อยเปีย
อ่าซวยเปียเมซูบิดูเนี่ยหญ่บิมุ่งเสียซวยจะสีเรเนี่ยสรุปลุบไปบลัดคุณน่ะคองใหญ่ดุขขบาเวกว่างาซวยลุไม่อยากมึนซวยลุไม่อยากเฮ้ยตะเทกระโดจิงาแลอจวาจี้ไปมั้ยลุงาแลซวยขวาลุไม่อยากกูดีโลลงจ้ะซีเส้นซะเฮ้ยอารมณ์มันโดดเนาะซีเส้นมาดูบ่าลงเนาะซีเส้นชีดาวน่ะช่างเบยเนเนกา ตะเทจีดาวมาลงโอ้เบ้เนี่ยก็มาสู้มาฉีดองน่ะช่องอกาไข่บีเตียนาปิตาฉีดองน่ะช่องอเลกองตองนี้ชาตูก็ละฉีเส้นทายฉีเส้นทายพี่รอฉีบวานะคู่ดีโลเตะพี่รอเตียนาปิตายอกเม็งดิบักก็ซวยเม็งอ่ะตองบักก็ซวยมะเทจีก็เตียนาปิตายีมุ่งบักก็ซวยดาซวยฮะซวยดาเว้ดอกซวยฮะ ที่จะเบิกงานตูรู้สึกาจ้าตัวอย่างตะเทจีโคอนาบ่ได้อ้อมไม่ไปหูล่ะซวยฮะซวยราเวตอเนี่ยซวยยินซวยยินตะเทจีก็มุ่งเบิกกาไก่ท้าราสรุปว่าสีดีเนี่ยลุบไปบลัดไดโหจ้าเนี่ยชายตะเทจีไม่ทัวตะเทกระโดจีก็ตองเบิกกาหมดต่อดิฮอดอฮอดอตะเทจี ทำไมกูรู้เนี่ยมาผิดล่ะเทกระโดจีก็ทันยาก็ท่าตะเทจีเลยไปเอาเล็กๆโชว์ไปญาติหน้าเลยปองมอเต็มมวยสิลุบๆเมยไส้นี่แหละแม่ผู่เลยโดนแลนแต่ล่ะตะเทจีตะเทจีตอตะทิยามล่ะเบ้ไข่มีตัวดิโดนอกเสร็จปู่ป่ะโดอมลีเล็บพี่ซุ้งเราปู่จีเทจีตอแล้วเมียวหลุดทุกข์ผิดตาเว้ยเป็นหลุลุจักมาโดไก่กว่าเป็นหลุมาไม่ลุบกว่าเนี่ยโด งาหม่อบ่มงซาจินใส่แล้วไม่ใช่หรอกไปตะเทกระโดจิมงซาจินใส่แล้วไม่ใช่อูช่วยแล้วเปียนหม่อแล้วหม่อหล่าไปตอบีกว่างาတော့ใส่เป็ดบีฮอดิมงนี่อกုံลงตะดองลงน่ะหลุไล่ดอกเยดาจิมงนี่เบลุหลุไล่ตะดองลงตะราตะยาชิโลล่ะใส่เป็ดเลย แม่ไส้เป็ดอกงหลู่ดาเปียผิวမျိုးก็หลู่ดิแลจုတ်ดอไส้เป็ดบาสิสู่ดาวหนีเปียอมลีอลูคันไล่ดาพุ่งนี้เปียนน้องก็แลหลู่ยาปฐมเปียเอซาอ้อมเวรงก็แลหลู่ยากูตีปีตะกะตระกงปิ้วเวแลหลู่ยาดีแท้อุสติลาลาတော့แลหลู่ยาไก่ไส้เป็ดล่ะไอ้ถองเนี่ยปาราดิดีกะนี่ญาบ่าโหฮะ ผิวမျိုးไส้เป็ดบาดิสู่ดาวน์ตะเดียวจုတ်တော့จี้อခုเตียนาปิ๊ดะไส้เป็ดတော့ตะดาวน์ลงหลู่ตะเดะดะกะတော့เด้พะยากูรอญักกะทีนี้ซอมะพงไปอูติ่มมุ่งเนี่ยซอนกฤษาปี้มาเดะมုံดาวทั้นปิ๊ดะตาหาธิกะโกไดหลู่ยอกออนไลค์แค่ไปတော့นี่ว่าอ้งพะยาอศีพะยาเผยก็จั่วงากาวเงินงาจั่วเมลิตะบี้ดาวรัวเผยละยะมะโด อ้าวเงินก็ไล่บ่ไม่ลุบบ่เนี่ยพะยาชิพะยาโหลไม่เปลี่ยนให้มาวุตะกาတော့ไม่เปลี่ยนနိုင်เมดิงาติงกันซะเลยซวยไล่แค่ไม่ลุบบ่เนี่ยพะยาปยุจาดุขะมะปูเนี่ยตะกาတော့ไม่จาวุติงกันซะกันหุบตาเวดอตะเทจีต่อเนี่ยปูปู่ได้ยังก็ตะกูเปลี่ยนถ่านชิหมอกกะลันสุดาต่อไม่จาวุหูล่ะต่อก้องเกินมาเปลี่ยนปูได้ชิๆจွတ်ๆไล่จาซุ อ๋อมาดิแม้มานามาเลยป้ามาเลยเดี๋ยวเราเดี๋ยวเราเนี่ยเนี่ยตะเทโซบิไล่จ้ามายันญูเนี่ยผุ่ชาแค่ไปหูล่ะยะหันดาจีตองไม่ยอมหูตะกาတော့เด้ยะหันดาโรมีดีมาตู่เมียกูดุขข์ผิดอ๋อปะยอกะอหมุเบร่อมามาปิอูไก่สิทธิ์ชะเนชะเนตะติงก้านซะไก่ไล่แค่โซบิ่ตอติงก้านซะเลไก่ปิ่ตอเตยานาเบยตะเยมုံน้องนี่ยะทั้นไข่ปิ่ตอลินเมยะเนี่ยเอากาวเงินก็ขอ ဗရင်မောက်ကခြေလှမ်းလိုက်ကြတာနဲ့တပြိုင်နဲ့ဖယားကြောင်းတော်စောင်းနှံဦးရောက်ပရဲပရိသတ်ခံကြတဗျာနော်ခက်တော့ခက်တယ်ဟိုကစိတ်ပြက်လို့တရောင်းလုံးလူတော့ကောင်းငင်ကခေါ်သွားခမရတို့ကစိတ်ပြက်လို့အိတ်ထောင်ထဲကဟာဒီအကုန်လှူလဲကြုတ်ကလဲကြုတ်ကိုကြုတ်မှမပြန်နိုင်တဲ့ဘုံကြီးဆိုတော့ခမရတို့ကောင်းငင်ကခေါ်ဘူးလဲဘွားကြ အခုခင်ဗျာကောင်းငင်ပြန်တဲ့ကိုတော်တော်ဘာလောက်များရဟန္တာတော်ဘာများပေါ်လိုက်ရင်ဘလောက်ကြီးညိုလိုက်ကြမတော့တရားနာပိဋကမပြောင်းမဲနဲ့တောင်တလောက်ကြီးညိုနေတဲ့ဗုဒ္ဓဘာသာတွေအဲ
piano bugle si do si na bole dah di le miane le miane luji piane jahan ada valo galam apa roti anak kita di zambiane sudah mayung angpi biro home cema bulu kaya hore jaga aku me kalan tai durega tai neja biamabi mayalab yang zaji ada na nampai suka akari yang nejale tadi mabiu jabe go yang zaji kai ji ku kaya jono yang suja wazu ยอดต่อมงดร้องเนี่ยเนี่ยเตียนน่ะเปยตาทุบๆหลุไล่ตาเลยอ๋อพระพุ่งไปหลุแล้วไม่โกยะหันนาฤอนาคานิตะกรากานิตอฏฐะบานิพุ่งไปหลุแล้วไม่โกโกยังบยิตาจ้องตาบยิตาอุบัตตกะอุบัตตกิตะกาธรรมะฤสะหลุตอกหลุแล้วไม่โกมะกงเนาะเตียนน่ะเปยตาตะเท่ก็เลยตะราบะละวะ เอออะยินน้องก็หลู่เลยโซดากုံญาบิกုံดาชื่อเลยหลู่ตูเมียเปียวดิด้วยงากုံมาตะคู่เวด้วยตาอะคู่หัมมะเลมะกုံไหนมาล่ะดะร้องเนี่ยเนี่ยม่งเนี่ยมะกုံไหนมาล่ะลูกตะราตะยาก็เลยอะเตอะเตพีๆๆๆพี่รอลาไล่ตาปริศาตะกวาพยาก็เลยจุตุเอออนุโมทนางาบะโกมะเนก็ซ้อนจูฮ้อตะบ้อปริศาอายุเดดีวนันเดดีทุกขันเดดีบลันเดดีปฏิบานันเดดีลูก แต่ชื่อซึ้งล่ะฉันตายาบละญาณปัญญาโซ่เอริอโจงาวาฮ้อหลุแลซ้องย่อฮ้อมิสริยาตะเทจีเนี่ยตะเทกะรอจีโดดิเจตนาวะตาเนต้อตาปัตติผลิปฏิฐาหิเดฐิเนวิสิกฤษาก๋วาปิ๊ดตยานะปยิตาต้อตาปันจีดิผิดจาตะเดเปียวตูรุม่งเนมะกုံโล พญาเจ้าหนอซ้องนั้นอู้มาจิ้นตู่ปิ๊ดแท้ทาหลุมิสริยะตะเทยะกัปปาละปู่วะหม่งจิ้นโอเกนปู่หม่งจิ้นเยหลุตองพญาละแท้กะยาซวนตะคู่ต่วนผู้ตะเดเปียวดาลองหน่ำย้อเดตะเทจีโตมะตระตะยาปอกปิ๊ดหลุไล่เห็นตะยานาปิฏาจีนิพพานมะโพยะตั้วบาทะเพจิตโตผูญโยกะตะกาธรรมะดิ เบลอเวอหลุขั้นยะตอนเนี่ยตระหะเตียกองๆเนี่ยลึกมะตนลุตั้นหลูนี่แหละปกโกฤดีนิพพานมะยาบูโลโซไหนมามะล่ะพระฤาษีดีบวชมะยะแหละดบวชแท้ดบวชบ่พระฤาษีชื่อตู่รองก้องพญาอะลองนี้เหมียก็สับพี่รอฐานะบารมีสับพี่รอผิดละกันทะเพิ่นดีฐานะบารมีที่นิพพานยောက်ไหนเนี่ยอสอู้โซดาก็พระฤาษีตะบอป่องเหยหมดล่ะไกลตะบอป่องเหยเพิ่นโซจะซ้านนอกกะ ပြောကြပါနော်ပြောကြပါနော်တေချာလိုက်ဆိုနော်မြင်းညာလုံးကကျုပ်ကပြောခြင်းသူလူအများလိုက်ကြမလားတရားကိုဟောတော့ငါဒါလေးရေးစပ်ပြီးတော့ဆိုခဲ့တယ်ဗျဒါပေမဲ့ဘယ်လိုလူတွေလိုက်ရမှာတော့ဆိုတာပေါ်လာလိမ့်မယ်ပြိဿဆိုသားမှာပြောကြပါနော် ပြောရပါနော်တရီထိုင်းဝေးသာပြောပြောခြင်းကိုလူအများအားလိုက်ကြမလားနဲ့နော်တယောက်ထဲလိုက်မလားနော်ဒီတယောက်ထဲလဲရတဲ့နော်ဘယ်တော့မှမမေးနဲ့တော့ကြပေါ်လာလိမ့်မယ်ဆိုသားမှာတယောက်ထဲလိုက်မလားနော်နှစ်ယောက်တွဲလိုက်မလားနော် အမအတွဲလိုက်ရသတဲ့ဟေ့ဘာတွေဆိုလဲဆောင်းမှာတယောက်ထဲလိုက်မလားနော်နှစ်ယောက်တွဲလိုက်မလားနော်ရွှေမျိုးတွေကိုအကုန်ခေါ်တအိမ်လုံးကျွအောင်လိုက်ကြမလားနော်အမအိမ်လုံးကျွလဲရဆိုပါလားဘယ်တော့မမေးနဲ့တော့ကြမှာပေါ်လာလိမ့်မယ်ဆိုရင်ဆိုရင် ဘာတွေဆိုလဲဆောင်းမှာရွှေမျိုးတွေကိုအကုန်ခေါ်တအိမ်လုံးကျွအောင်လိုက်ကြမလားနော်ကိုလိုသောလန်းခကြီးကိုဟာပြိဿကြီးဘဲတဲ့တို့ကိုလိုတဲ့ခကြီးရန်ကုန်မန္တလေးမော်လမြိုင်ပသိမ်လေးမြန်မီထမော်တော်ကတင်းဘောတွေနဲ့သွားလို့မရောက်နိုင်ဘူးလားပြိဿ ဒါကြောင့်ကြောင့်ပါတယ်ဆိုလေဆောင်းမှာကိုလိုသောလန်းခကြီးကိုမော်တော်ကားကြီးနဲ့မိထလေးရင်ဝေဟင်အကားလိုရာကူလဲသွားနိုင်ရတယ်နော်
เดชะซูเมลีเนี่ยนองงงงงเมลีเนี่ยหายะบัญญะซูพ่อนี่มาไม่อยากนี่แต่ไม่เสียแฟ่เญ่นน่ะเปียงต่ายนะเค้าเจ้าหันนี่บัญญีลงนี่แหละซูเอาซะเว้ยใกล้มาแล้วซูซ้ําว่ากูหลูซ้อลั้นขยี้โกมอตอกาจีเนี่ยมีทะเลยวิหันอากา ลูยาวุเลตอนเนี่ยเรนอซุซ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 อเออเฮ้ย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 เฮ
नजर भगवान मटिया जालू दो हे मनो मनो जिम्मे यंगो मनले मोटो गले म्या मीठाने त्वालू याव पे मेलू नजर भगवान मटिया फूटिया जालू जी ये ठारी ने त्वालू याव मलाबी इताजी परे वाले सोले जावा नजर भगवान मटिया जालू दो ये ठासी लो मैया हूँ ना ये ठासी लो मैं यहू नो धनं ते गजा दो बनं ते छासो बाबू बजाजी कौन सोने हालां जी पीने हो में तो हम बुंद बुंद सोया मार ते छाना सांजी ประจําพ้นสุไลยดานาโตตวาภิโสบะยะบุมะพ้นตะพ้นไกสุรามะดานังตะกะตะโตปานังเฮ้ยไกยูยูตะตวาบะลิจิโอบะกะวะอะระหังไม่นังจุยเปียมะลิอะบุบ่าวเด ကဲဆိုတော့မှာယောဘဂဝါအရဟံမိန့်သန်းချွေပြဆိုတော့ဆိုတာဒါနနဲ့မှာအစစအရာရာပြောယင်မစီးပဲနဲ့ရောက်ဖို့နော်ယင်မစီးပဲနဲ့ရောက်ဖို့နော်တာရဏပိတ်မှန်အမြန်အောင်မှာက แม่อะคูผิวเมียวตองจ้องไดมาส่องนี่เดตาธนะเป่มันเลมั่นยะละปิสัจจีโซเลยซ้ํามาตาธนะเป่มันอำมันอำมาหากะอัลลยันเปียงตะยากะฐานะเยชิงอะซอปิสัจจีอัลลยันเปียงมาหลู่มาละมะหลู่มาละปิสัจจี หลู่มาปี้มาล่ะมะหลู่มาปี้มาล่ะเล่เปลี่ยนท่าจ้ะเนาะบ่ได้บ่ได้อะเหลียนเปียงตะยากะฐานะเยชิงอะซอหลู่ดั้นจะโลปี้เหมี่ยวก่อชู่มะคันอ่ำโมขยี้ยอกกะเนาะโนซอโนซอ ပြောခြင်းသူလူအများလိုက်ကြမလားတဲ့နော်ခေါ်ခဲ့ပြီနော်ခေါ်ခဲ့ပြီနော်ဥဇတိလာနိဗ္ဗာန်သောလူတန်းရဖို့ခေခါအတန်းကျွေးဟာ လူလည်းနဲ့လာလာတို့ရေဒီမှာတလုံးနဲ့ဖြတ်တုံနေစီရှားပါတယ်ဆိုဘာတွေများကြော်တယ်မသိဘူးကဲကြည့်တော့ကောင်းပြီတရားနာပြိဿကြီးအဲ့ဒီမစ္စရိယတထေကြီးသည်အခုပြိဿကြီးနိဗ္ဗာန်တက်အပေရကပိတ်ဒိဋ္ဌိနဲ့ဝိစီကိစ္စပြုတ်သွားတာဒါနအရင်ခံတော့မဟုတ်ဘူးလားပြိဿကြီး
ตัวเนี่ยเอาเยียชาเนี่ยตัวโหลมันดลิยังกงยะไปมั้ยลูกนักกะจาบาวะมะเตยาผูเตยากูยะบุกฤษาก็หอรีฐานะเยญีสีปิ๊ดตัวเองย่องไหนจาบาทะเพิ่นผิวမျိုးก็ดะการะกมะดิดีกะนี่เล้ญะเหมี่ยวอลุกันสะคัมมาจตุขิตะยะไซหะบะรังไปได้เฉิงคาขะมะรู้ဖြတ်ป้ายเนี่ยนี้ยะซะเว้มาหลุดั้นญะน้าจาบาซุเปีย อาบมารีนามะเม่มะเหลยอมะป่อมะซาดอตะรีตะยะเพตังปาริถะมิมิโรยีมันตะเหมะลွယ်เล่นะกูปาลาโลมะปิ่นบ้านยาบาบุโซยิงเพลွယ်ๆกูกูมะปาโซเลมะเน่จากะตรงกะอูจอนีโดดอญะญุนโตตาตะมีตะซุโรกะนับเพงกะผีบาเมโซบีดีนี่90จอกูตะยาติริลาผีตะโลมะปาโซเลซะยิงเปนับเพงกะอะปีลวลาหลุเลยะตะน้อ အခုအနန္ဒငါးပါးရှိခိုးပြီးတဲ့နောက်မနက်ဖြန်ကဟောမဲ့ဒါရုခ္ခဏောပမသုတ်တံကိုဘုရားနည်းနည်းလေးလမ်းစပြပေးခဲ့ဒါရုခ္ခဏောပမသုတ်တံလို့ဆိုတာမြန်မာလိုရှင်းရှင်းပြောရရင်တစ်တုံးကြီးဥပမာပေးတဲ့သုတ်တံပေါ့ဤသာကြီးဒါရုခ္ခဏောပမသုတ်တံဆိုတာဘာဥပမာပေးတဲ့သုတ်တံတော့ ติตုံးကြီးဥပမာပေးတဲ့တုတ်တံအဲ့ဒီတိတုံးကြီးဘုရားကိုတော်မြတ်ဥပမာပေးပြီးတော့ဟောတဲ့နေရာမှာဥပမာရှစ်ချက်ကိုဘုရားပြပါဟောအရင်ပထမအစတုန်းကတော့ဘုန်းကြီးဟောခဲ့သလားမပြောကြဘူးတရားပွဲတွေကများနေတော့မှတ်မိတော့ဘူးကန်စိုးကြည့်စမ်းနောက်ကလက်ချိုးပြီးတော့ဒီဘက်ကမ်းမှာမတင်ရင် ဟိုဘက်ကမ်းမှာမတင်ရင်ဟိုဘက်ကမ်းမှာမတင်ရင်လူမဆယ်ရင်လူမဆယ်ရင်နတ်မဆယ်ရင်နတ်မဆယ်ရင်ကုန်းပေါ်မှာမတင်ရင်ကုန်းပေါ်မှာမတင်ရင်ရေလဲကောင်မှာမမြုပ်ရင်ရေလဲကောင်မှာမမြုပ်ရင်အတွင်းကမပုတ်မဆွေးရင်ရေလဲကောင်မပုတ်ဆွေးရင်ဘယ်နှခုခုနှစ်ခုပါဗျာခုနှစ်ခုဆိုတစ်ခုပြောင်း ဒီဘကမ်းမှာမတင်ရင်ဟိုဘကမ်းမှာမတင်ရင်ရေလဲကောင်မှာမမြုပ်ရင်ကုန်းပေါ်မှာမတင်ရင်၄ခုလူမဆင်ရင်နတ်မဆင်ရင်ဝဲဆုပ်လို့မမြုပ်ရင်အတွင်းကမပုတ်မဆွေးရင်၄ခုပေါင်းတော့ရှိပါဗျာအော်ဘုန်းကြီးကမှားတာနဲ့ဒူပါရဲ့ကဲဒီလိုလုပ်ဒီလိုလုပ်မှတ်မိအောင်နောက်ကမှတ်စမ်းပါဒီဘကမ်းမှာမတင်ရင်ဟိုဘကမ်းမှာမတင်ရင်ရေလဲကောင်မှာမမြုပ်ရင်ကုန်းပေါ်မှာမတင်ရင် ၄ခုနော်ပရိသတ်ကြီးဘယ်နှခုတော့၄ခုပါဗျာဒီဘကမ်းမှာမတင်ရင်ဟိုဘကမ်းမှာမတင်ရင်ရေလဲကောင်မှာမမြုပ်ရင်ကုန်းပေါ်မှာမတင်ရင်ဘယ်နှခုတော့၄ခုပါဗျာမှတ်ကြလားမှတ်ပါဗျာဟောနောက်ကပရိသတ်ကြီးကိုမှတ်ရဲ့မှန်မှန်မဆိုးပါမဆိုးပါကိုယ်လှန်နေကိုတော့ဒီလိုထမ်းကြပါမှာကဲဒီတစ်ခါမလိုက်နဲ့ဦး ဒီဘကမ်းမှာမတင်ရင်ဟိုဘကမ်းမှာမတင်ရင်ရေလေကောင်မှာမမြုပ်ရင်ကုန်းပေါ်မှာမတင်ရင်ကဲဆိုစမ်းဖုန်းကြီးနဲ့ပြန်ကြည့်ဒီဘကမ်းမှာမတင်ရင်ဟိုဘကမ်းမှာမတင်ရင်ရေလေကောင်မှာမမြုပ်ရင်ကုန်းပေါ်မှာမတင်ရင်ကဲခင်ဗျားတို့ကြီးတစ်ခေါက်သွားစမ်းပါ ခံကြသွားပြီနောက်လေးခုပြောမယ်နော်လူမဆယ်ရင်နတ်မဆယ်ရင်ဝဲဆုပ်လို့မမြုပ်ရင်အတွင်းကမပုတ်မဆွေးရင်ဘယ်နှခုတော့၄ခုပါဗျာပြန်ပြောအောင်မယ်လူမဆယ်ရင်နတ်မဆယ်ရင်ဝဲဆုပ်လို့မမြုပ်ရင်
อตวินก็ไม่ปุ๊บไม่ซวยเองไก่พุ่นนี่เนี่ยเปลี่ยนอยู่ပြောจีซ้ํามาลูไม่เสยเองน่ะไม่เสยเองเว้นสุโลไม่เหมี่ยวเองอตวินก็ไม่ปุ๊บไม่ซวยเองไก่ขะยะโตจีเปลี่ยนပြောซ้ํามา มะปุ๊กมะซวยหยังติตုံးนี่สู่เรามะโต้แน่เฮ้ๆหอดตาเว้ยมะปุ๊กมะโต้หยังมะลุไล่มะปุ๊กมะซวยหยังแกนี่ก็ชิคู่ป้องพี่แล้วพ่อนี่ตะค้องสู่พี่หยังพ่อนี่เนี่ยไปยิ้ดตันเนี่ยอตู่ๆสู่ยะมั้ยนอกก็มะไล่แพ้เนี่ยหมัดทาออกดีเว้ยก้ํามามะตินหยังโหเว้ยก้ํามามะตินหยังยีแลก้องมามะมยุหยังกุ้งบ่มามะตินหยังลูมะเซยหยังน่ะมะเซยหยังเว้ยสุลุมะมยุหยังอตวินก็มะปุ๊กมะซวยหยัง ไก่ตาเพ่งก้องบีพ่อนี้เนี่ยบริษัทเนี่ยเบียนดูโซบี้เนี่ยขะม้าดูจิตะค้องสู่ยะแก้สู่ซ้ําอะลุลูเนเนเนโนเนี่ยจุ่มมาว่ะลูเรียนเนี่ยลูอ่ะซะมีบาเรดีเวก้ํามามะติยโหเวก้ํามามะติยยีเลก้องมามะมยุยิน จะตอบပါဘယ်အဲ့ဒါမနေ့ဖြင့်ငါပရိသတ်ကိုပြန်မေးပြီးတော့ဒီလုတ်တံကိုဘုန်းကြီးခေါ်မယ်နောက်နှစ်ညကိုလည်းပဲဘုန်းကြီးဝိပဿနာပိုင်းဆံရာကိုတရားနာပရိသတ်ကိုရှေ့ပိုင်းရှေ့ပိုင်းမှာဟောပြီးနောက်ပိုင်းမှာဘုန်းကြီးဇတ်ထုတ်ကိုခေါ်မှာဖြစ်ပါဒီကနေ့တော့ဘုန်းကြီးတို့ဒါနအကြောင်းလေးနည်းနည်းပြောကြအောင် ဒီစာပြံမွေးကြီးနဲ့ပတ်သက်ပြီးတော့ဘုန်းကြီးဆရာတော်ဖရာဥက္ကောသံလကိုရှောက်ထားကြည့်ဘယ်နဲ့တော့ဖရာလို့တောင်းငူမျိုးသူတမပရိယတ်ကြီးစာပြံမွေးကြီးဒီနှစ်တက္ကရာကမတွေသရတရားအင်အားနဲ့တိုးသလားဆုတ်သလားဖရာလို့ဘုန်းကြီးရှောက်ကြည့်ဝမ်းမြောက်စရာပဲဘုန်းကြီးကြားရဥစတိလရေးတဲ့အဆအဆအရာရာတိုးတက်မှုပဲရှိတယ်ဆုတ်ယုတ်မှုမရှိပါဘူး စာဖြေတဲ့တန်ခါများလည်းပဲဒီနှစ်များလာပါတယ်တရားဓမ္မတွေလှူကြတန်းကြတဲ့ကိစ္စလည်းပဲဒီနှစ်ပို့ပြီးတော့တိုးတက်လာတယ်ဆိုတာသိရသဖြင့်ဘုန်းကြီးတောင်းမှုမြို့မှာနှစ်စဉ်နှစ်တိုင်းရောက်ရကြုံနဲ့တယ်စိတ်ချမ်းသာတာကိုသာသနာတော်ကြီးပြုစုတဲ့နေရာမှာဒီလိုတိုးတက်တယ်ဆိုရင်ဘုန်းကြီးတို့စိတ်ချမ်းသာဝမ်းမြောက်ဒါကြောင့်တရားဓမ္မတွေအလှူကြတန်းကြတဲ့ကိစ္စနဲ့ပတ်သက်ပြီးတော့ ดูรองก้องนี่ปิゅ่ดะฐานะงาမျိုးดาวกูพ่อนี่ชื่อไว้ก็เนเนลีเปียวปี้โลชื่อหยังพญามานักขาสงเนี่ยสั่นลั้นกูพ่อนี่สั่มาဖြစ်ပါไก่นอกก็เลชูปี้ไล่ชูซ้ํามาตะฐาฐานะตะฐาฐานะตะกิสสะฐานะตะกิสสะฐานะกาละฐานะกาละฐานะอนุกหิตะฐานะอนุกหิตะฐานะอนุปหิสสะฐานะอนุปหิสสะฐานะเป็นละครู ပြတ်မှတ်စမ်းတော့ကမလိုက်ဖဲနဲ့တဒါရဏသက္ကိစ္စဌာနကာလဌာနအနုပဟိတဌာနအနုပဟိစ္စဌာနနောက်ရက်တွေတော့ဒီလိုလုပ်ပါလေတရားနာလာရင်ဆံရွက်နဲ့ဖောင်တင်လေးဖြစ်ဖြစ်ခဲတံလေးဖြစ်ဖြစ်ပါလာကြပူကောင်းဘာလို့ပူကောင်းသလဲဘုန်းကြီးအမရပူရမြို့မှာတရားနာပိဋကတရားပွဲရာပြည့်တရားပွဲကြီးကျင်းပပြီးသွားပါပြီနတ်လကရုံကန်းနဲ့ဆယ်ကောင်းပတ်လည်းမန္တကြီးထိုးလို့ အမရဘုရားမှာဘုန်းကြီးခေါ်သမျှတရားတွေကိုကာလသာကာလသမီးចောင်းသားចောင်းသူအွယ်လေးတွေဟာတရားပွဲကိုအချီးနှီးမလာကြဘဲနဲ့စာအုပ်နဲ့ခဲတံဖောင်တင်ပါလာရဘုန်းကြီးကအခုလို့နှစ်ကျင်သုံးကျင်ထပ်ပြောတာတွေကိုသူတို့စာအုပ်ထဲမှာရေး
อมรบุรณမြို့မှာဒီလိုတရားမျိုးပြန်ဟောလို့ဘုန်းကြီးမေ့နေရင်ဟောဘုန်းကြီးကသူတို့ထံကပြန်ယူခဲ့ရတယ်ဒါကြောင့်တောင်ငူမျိုးကြီးမှာလည်းပဲနှစ်စင်နှစ်တိုင်းဆိုသလိုဘုန်းကြီးရောက်ရောက်ပြီးဟောမှာဖြစ်တော့မနှက်ဖြင့်ကစာအုပ်လေးတွေပါလာရင်ပူကောင်းမယ်ဒီကနေ့တော့ရအောင်ပြောနေလဲရှည်လိုက်မယ်ပြိဿဒါဌာနတက္ကိစဌာနကာလဌာနအနုဂဟိတဌာနအနုပဟိစဌာနဘယ်နှမျိုးတို့ ตระดาณะสุราจีจีเลนๆหลู่ยะมั้ยเด้ไอ้ดาตูรองก้องนี่หลู่ได้ฐานะมาจีเลนเบยตาจีหลู่ลุยะบ่ไม่ได้ครับหลู่ได้เนี่ยมาหลู่ได้ตระดาเตียบ่มาล้อบะฤทธิ์โธตะฤทธิ์โมหะฤทธิ์มานะดุฐิดีเตียรุ่ยฉันยันพี่တော့นิมเหมือนส่วนเบยตาจีหลู่ไหนมา ကြတော့ကြည်လင်မှလှူလို့ရသဖြင့်တရားဌာနဆိုတာကြည်ကြည်လင်လင်လှူရမယ်လှူတိုင်းလည်းတရားမဖြစ်ဘူးဒီတရားကိုခေါင်းကြီးနားလည်အောင်ပြောရမယ်ဆိုရင်တရားတရားစီတသိသိဘာနဲ့တူတယ်လဲဆိုရင်လေးကျုံလုံးကိုလှဲ့တဲ့စัจ စัจ္ကြမင်းကြီးရဲ့ဗရမ्याရတနာသည်တမုဒ္ဒရာရဲကိုချလိုက်ရင်တမုဒ္ဒရာရည်ရည်ပင်ဘလောက်များတော်လဲကြည်လင်ပြီးတော့မြေကြီးထီအောင်လှမ်းကြည့်လို့မြင်နိုင်ပါတယ်ပြိဿတမုဒ္ဒရာရဲကရေကိုပြိဿကြီးသွားကြည့်စမ်းမှမြေကြီးထီအောင်ဒီတန်းမြင်နိုင်မှာ စัจ္ကြမင်းရဲ့ဗရမ्याရတနာကိုချလိုက်ရင်မြင်ပေဘူးလားမြင်ပါရဲ့ကြီးလင်ပြီးတော့မြင်စေနိုင်တယ်ဒါစัจ္ကြမင်းဗရမ्याရတနာဆိုတော့တရားနာပြိဿနဲ့ဘုန်းကြီးတို့နဲ့ဝေးနေပါသေးတယ်ဥပမာကမြင်မှမြင်ဘူးပဲနဲ့ဗရမ्याရတနာမြင်ဘူးတဲ့ဥပမာကိုပြကြစေဖန်ခွက်ထဲမှာနောက်ကြည့်တဲ့ရေများကိုထည့်ထားအဲ့ဒီနောက်နေတဲ့ဖန်ခွက်ထဲကရေတဲကိုဘုန်းကြီးတို့ဗရဆေးဆိုင်ဖျက်ဆေး
ကျောင်းစီကြောက်ချင်ထဲလိုက်တဲ့အချိန်ခါမှာအနေရီထိုင်ပြီးတော့ရေကိုကြီးလင်းပြီးတော့လာစေတတ်။ဒါကြောင့်သရတရားစီဗရမယရဏနယ်လဲတူတဲ့ခပေါင်းစီကြောက်ချင်တယ်လဲတူပါလေ။ခပေါင်းစီကြောက်ချင်သည်အနေများကိုထိုင်စေတဲ့ကဲ့သို့ဒီသရတရားစီ လောဘဒေါသမောဟမာနဒိဋ္ဌိဆိုတဲ့ဒီအကုသို့အနေဒီကိုထိုင်ပြီးတော့ကြီးလင်းစေတတ်တဲ့သဘောတရားနဲ့လှူပါလှူတော့လှူကြတာပဲပြိဿကြီးလှူတိုင်းတရားတရားဖြစ်တယ်မထင်နဲ့ပြိဿကြီးလှူတိုင်းတရားတရားဖြစ်ခဲ့လားဖြစ်ပါဘူးဗျာတချို့ကအောင်းမေမှာပေါ်ရှင်မယားလှူမှတော့တရားတရားမဖြစ်ခဲလှူပါမလားဗျာမဟုတ်သေးဘူးပြိဿကဲခင်ဗျားတို့ဒကာတော်မတွေဆိုတာဂရဟဝါသဘုကိစ္စအလုတ်ကများ အလုရှုပ်နေတော့ငိုယဟန်တန်ကဖို့သူတော်မဲသီလဖို့တော်ရဇကအဆက်ရှိသဖြင့်မြည်သည့်ပုဂ္ဂိုလ်ပဲလာလာအလှူခံပုဂ္ဂိုလ်ကလားနေပြီကိုကအလုရှုပ်အဲ့ဒီနေရာမှာသရတရားဖြစ်မဖြစ်လေးဆန်းစစ်ပြီးတော့ကြည့်လိုက်ဒုက္ခပါပဲအရေးတဲ့ဓာတ်တွေကလားနေပြန်ပါပြီအိမ်မှာအလုရှုပ်ရတဲ့အထင် ရည်တဲ့ဒီအလှူခံတွေကလားနေပြန်ပါဘူးဟဲ့မြန်မြန်လုံးလိုက်ကြတာမြန်မြန်သွားပြီးရောဆိုရင်အဲ့ဒါကြီးလင်းရဲ့လားပြိဿကြီးကြီးပါဘူးဗျာတရားတစ်ဖြစ်ကလားပြိဿကြီးပါဘူးဗျာဒါတော့ကြီးကြီးလင်းလင်းလှူပါလှူလို့ရှိရင်ဒါနာတော့ဘောကွာလှူသဖြင့်ဘဝတန်တရားမှာဆင်းရဲတဲ့အကျိုးတရားကိုခံစားရမလားပြိဿကြီးချမ်းသာတဲ့အကျိုးတရားကိုခံစားရမလားခံစားရပါဗျာဂိုင်းသရဏာဏတစ်မျိုးပြီးစေပေါ့ဗျာ ဒက္ကိသဒါနဆိုတာရိုးရိုးသေးသေးလှူရဘယ်လိုရိုးရိုးသေးသေးလှူရမလဲပကံခွဲရောက်ဖြစ်တော့စင်ကြဲစွာဆေးလို့ယဟန်တန်ငါကိုဆွန်းလောင်းတဲ့အချိန်ခါမှာဖနာကလေးချွတ်ထားတယ်ဝေးဝေးမှချွတ်ကောင်းမပေါင်းနဲ့ဆေးလိုက်တူကြီးပါဇက်မကိုက်နဲ့တချို့တန်ငါတွေဆုံးကရင်ဆေးလိုက်တူကြီးပါဇက်ကိုက်တဲ့တကားတွေကရှိသေးတယ်ကြံဒီကံစီပြောပါတယ်တောင်ငူမြို့မဟုတ်ပါရှိတတ်တယ်နော် ဖနဝေးဝေးချွတ်တပတ်လေးပခုံးတင်ပြီးတော့ကြကြနာနာရိုးရိုးသေးသေးဆွန်းလောင်း
ตะชั่วพนันไม่ชุบไปซ้นลงน่ะเดบี้ซะเค้าเรียกว่าเราเอาไม่มาบ่ชิมยาพนันไม่ชุบไปแล้วล้างไม่เทมาบุเค้ามาชุบตาเนี่ยตองซูดีบี้ซะพนันตองเหญ่ทาได้แท้ชู่ทาได้แท้ก็ชุบไล่ตาไปพี่รอทุจิตองพုံลูมาซื้อเลยข้าวหมอเด็ดเนี่ยลองซี้ดาได้ซูดีปูตองเม็ดตัวทุบ่าวุเปียซี้ลองไล่บ่าแกยุไม่ใส่ปုံนี่เนาะ เว้ยๆก็ชุบขึ้นซ้ําดีแท้ตะชอมมีบ่าดิก็ตางาดิซ้นกันจั่วลาတော့มูลีก็ตะควยเว้ยโหก็จั่วลาดาဖြင့်เตียนนาภิกษะพนัมมะปาทีบลาเนี่ยตะบိတ်เนี่ยป่ายซ้นยะตูตะมีลีซ้นล้อมหมู่ถั่วตัวတော့บาเปียวจนก้าวมาลีเนี่ยซ้นล้อมน่ะไปแม้ต่าซี้แม้เด้ขะหมอกช้องกว่าพุ่นนี่กระดุ้งนี่ลาดาတော့อามะน่ะมัดทันเนาะถ้าจ้องเตียนนาภิกษะซ้นล้อมเนี่ยเฉิงคามา ตักกิสะยูยูเตเตဖြစ်အောင်လူသမ်းယူယူเตเตဖြစ်အောင်လူရင်ဘယ်လိုအကျိုးတရားတွေခံစားရမလဲလို့ဆိုတော့ခင်ဗျားတို့လင်ရမရရဲ့ဖြစ်ပြီးတော့လာကြတဲ့ကာမတတ္တဝါတွေမှာတက်กิสะဌာနအကျိုးကိုပြခင်ဗျားတို့ရှိမှာပေါ့လောကကြီးလင်နေမရတချို့ဘိရိဒ္ဓကြီးဟိုမရစကားကိုလင်ကနားမထောင်ဘူးလား น้ำไม่ท่องอย่าพูล่ะพี่จ๋าไม่ยาสกาลิงก็น้ำท่องอย่าတော့อป้องเต็นนี่ก็ပြောတယ်ละกะบากว่าดิกองนี้ก็ไม้มาเต็จจောက်อ่ะไม้มาเต็จจောက်ตาเด้ไม่ยาสกาน้ำท่องมะฮอดฮู้เปียพะย้าฮ้อจ้างกันเนี่ยจี้ไล่တော့ไม้มาก็ตักกิสะฐานะป้าล่ะลูกไอ้นี่หยอกจ้างก็ไม้มาสกาอกุ่นไล่น่ะยะได้อยู่เลยยะเด้มาซัวเนาะเตียนาระอำมัดต่ําไม่มนาบาเน တရားတော်ဆိုဆိုတော့ဘုန်းကြီးတို့ကတော့ရိုက်သွင်းပေးရတချို့ကြတော့မရလို့တဲ့လူကလင့်စကားနားမထောင်ရဘူးလားပြိဿနားထောင်ရတယ်အဲ့ဒါမိမချင်းပြောကြလကားပါအေးတဲ့ကြီးကောင်းမရောက်ကြသိကြောက်သူလင်ပြောသမျှသူကုံနားထောင်ရတာတဲ့မဟုတ်ဘူးလင်လုံးတဲ့လူကတက်ကိစ္စဒါနာပါလို့မရလို့တဲ့လူကနားထောင်ရ အဲ့ဒီလင်းနေမရနှစ်ယောက်စလုံးတဲ့သက်ကိစ္စဒါနာပါရင်လင့်စကားမရနားထောင်တယ်မရစကားလင်နားထောင်တယောက်နဲ့တယောက်ရှေ့သွားနှောက်လိုက်အတွင်းတူလို့အိမ်သူဖြစ်တဲ့လင်မရဆိုတော့ဒီအိမ်မှာစိတ်ချမ်းသာကြတာပေါ့နှစ်ယောက်စလုံးသက်ကိစ္စဒါနာမပါဘူးဆိုရင်အဲ့ဒီအိမ်တစ်ချက်ချက်မိုးလင်းမျက်နှာမသိရသေးဘူးသတ်ပြီလင်မရရဖြစ်တော့သာသမီတွေလည်းကိုယ်ကာယဖြစ်ကုန်ရောဖေးပဲလိုက်ရမှာလို့လို့အမ
ဖေးစကားနားထောင်တယ်အဖေစကားနားမထောင်ဘူးဒါတရားသဘောမသိဘဲနဲ့ကုဒါနကိုနားမလဲရှာတော့အဖေစကားနားထောင်တော့အမေကဘာပြောလို့ညီတို့ကညီတို့အဖေမှာအသက်ရှိတဲ့ထင်တာတဲ့အမေစကားနားထောင်ရအောင်အဖေလုပ်တဲ့လူကနင်တို့ကငါအကြောက်တမ်းမဟုတ်ဘူးတဲ့ဒီခါတော့ရိုက်တတ်ပြင်မယ်နင်တို့အမေစကားမှာနားထောင်တာတဲ့မဟုတ်ဘူးအမေတက်ကိစ္စဌာနပါတော့သာသမီကအမေစကားနားထောင်တယ်အဖေခီးဥဆိုင် အဖေတက်ကိစ္စဌာနပါတော့အဖေစကားပဲနားထောင်တယ်အဖေပဲယူသေးတယ်အမေစကားကြတော့ဂရုမဆိုင်နှစ်ယောက်စလုံးတက်ကိစ္စဌာနပါရင်ဆိုရင်တော့တရားနာပြုတတ်ရည်မိဘနှစ်ပါးရဲ့အပေါ်မှာအဖေပို့ချစ်တယ်မရှိအမေပို့ချစ်တယ်မရှိဘေးကများမေးလိုက်ရင်နင်တို့အဖေနဲ့အမေဘယ်သူပို့ချစ်သူမလေးအတူတူချစ်တာပဲဖေစကားလည်းနားထောင်တယ်ကျတို့အမေစကားလည်းနားထောင်တယ်အတူတူပဲလို့ဒီလိုပြောတယ်အဲ့ဒါမိဘနှစ်ပါးနှစ်
ไอ้ฉิดเดซูเดกิสสะจาตะกิสสะมะหนีญะอะเผ่เนี่ยอเมยอนะหยอกสะลุงตะกิสสะฐานะมะปาวูโซยเนาะปี้บิไอ้หลောင်มี้ตามัดเนาะเมลุเดลูอ่ะกามาเลงาค้านน่ะตั้วเนาะตั้วเนี่ยบุจုတ်เลุชုတ်อ๋อเมยสึกาเลน้ำไม่ท่องโหกามาเลบาเมยเปียนပြောดาเปียนပြောซะตูอ่ะห่มมาบ่เผ่เนี่ย อภิสังฆะเนี่ยถ่นหลอกกันละอภิสังฆะเนี่ยถ่นหลอกกันละเอริไอ้หาเบยท้อคันมาอศีไม่ปิอุตตะกิสสะฐานะฉุยยืนเจ่ถ้าจ้องตะกิสสะฐานะบาเรซุโลชื่อเพิ่นตาตมีเนี่ยตะกว่าเจ้จွန်ฤกะสะบิมิมิรุเยสกาโกนากันยะระตะกิสสะฐานะอโจกะชื่อกูได้จะบ่าวสุตะราฐานะตะกิสสะฐานะกาละฐานะกาละฐานะสุดาอคันอะเลยอซอพอเดวุฑุปิสสีโกหลู่ดาจุกะละฮ้อยินฮ้อยินเนี่ยฮ้อพี้ตาจิคูมาติ
ญาติโยมอ่ะมาหุบ่าวุขะญาติโยมอ่ะดาบดิโหอี่เน่ติกะเนี่ยดูเด้ดีกะเน่ดอเตียนาบิดาบาเตียห่อมเลยลูกกูเอ๊ะกะละมวยเด้เสียรู้อู้ก็ตันละกะแล้วเว้มวยบาเด้บาห่อยามังกูบ่ติเว้เน่แต่ห่อเลยยาดาเว้จุ๊ดดอบามากูอสีเสมะสีเด้วุพะยามานะคาซงเน่โซเด้ษัลลังกะดอเพียงจุ๊ดสีบ้ายเน่เน่ซะอะถามาผิดบาเด้ไกดิรอก้าวมีเลยชื่อเน่เน่เส้นไล่จะอู้ซอ กาลดานะโซดาอคันอะลยอซอผิดบ่อเดวุฒุปิสีโซดาบาเลอุมาตะคูเมซะบ้าป่อจิงซะบ้าหลูอูพะยะพะพี่น้องพ่อนี่โดซีป่อจิงซีหลูเดเป้ป่อจิงเป้หลูเดน้ำป่อจิงนั้นหลูเดน้ำป่อเดฉิ่มหมู่เพ้เนี่ยนั้นหลูจิงลุย่มะล่ะพี่ตา สวาสังปอจิงบ่ဟုတ်เพิ่นเนี่ยสวาหลูโลย่มาล่ะสู่တော့ခမ ्या တို့ကရတယ်လို့တော့ဖြေမှာပေါ့ဒါပဒီဥဥဖြားဖြားအက်ကဖလာဒါနာတော့မဖြစ်နိုင်ဘူးဒါကြောင့်အခါအားလျော်စွာဖြစ်ပေါ်တဲ့ဒါနာကိုကျွတ်တို့ကာလဒါနာလို့ခေါ်ပါတယ်ဒီကာလဒါနာကိုလှူလိုက်လို့ရှိရင်ဘယ်လိုအကျိုးပေးတွေခံစားရမလဲအခါအားလျော်စွာဖြစ်ပေါ်လာတဲ့ဝုထုပစ္စည်းကို၃ဆွဲရတဲ့အကျိုးတရားတွေခံစားရမယ် လေးမြန်နေပေါ်လာတဲ့ကာလဒါနလူကဲမှာလေးမြန်စီးနိုင်တယ်။တချို့မိသားမစည်းဘူးတာရှိတယ်။အခုချိန်ထိတထုမဝဘူးတာရှိတယ်။ဟောခရီဖို့ရှာမဝဘူးတာရှိတယ်။အခုချိန်ထိငငယ်ကနားကိုဝှစ်ချင်ဆင်ကျင်လုံးလို့နားထွန်းပြီးဖောက်ထားတဲ့တချို့မိမငယ်လေးတွေမှာခုချိန်ထိနှကမ်းမဝေးရတာရှိတယ်။ခေအားလျော်စွာပေါ်လာတဲ့ ဒီအတုံးဆောင်နေမဟုတ်စားရခြင်းဒီကာလဒါနချွေရင်းခဲ့လို့ဒါကြောင့်ကာလဒါနလူရင်ခါလျော်သာပေါ်တဲ့ဝုထုပစ္စည်းသုံးဆောင်ရတယ်သုံးခုပြီးသွားပြီနောက်ဘုန်းကြီးတို့အနုဂိတဒါနအနုဂိတဒါနဆိုတာကသာသနာတော်ကြီးကိုကြီးပွားအောင်ချီးမြှောက်တဲ့အလှူဒါနကိုခေါ်တယ်ကျန်လီကဥစ္စတိလကိုလှူတယ်ပုဂ္ဂလဒိဋ္ဌံအားဖြင့် ဒီတိုင်းကြီးပုဂ္ဂိုလ်ဆွဲမထားဘဲနဲ့သာသနာချင်းမြောက်တဲ့စေတနာပါရဥမာတခုဒီစာပြောင်ပွဲကြီးကိုလှူတယ်စာပြောင်ပွဲကြီးလှူတယ်ဆိုတဲ့အချိန်ခါမှာလည်းပဲပုဂ္ဂလဒိဋ္ဌံမထားရစာပြောင်ပွဲကြီးကိုတို့လှူလိုက်တဲ့ဝတ္ထုချင်းငွေပစ္စည်းအသုံးဆောင်တွေနဲ့စာမေးပွဲအောင်မြင်အောင်ကြိုးစားကြရှာတဲ့တန်ဃာတော်တာမဏေတော်တွေ ဒီပုဂ္ဂိုလ်ဒီပုဂ္ဂိုလ်တွေဒီတို့လှူတဲ့ဝတ္ထုပစ္စည်းကိုအလှူခံပြီးတော့ဒီသာသနာကြီးကြီးပွားအောင်ဒီစာပြံပွဲကြီးအောင်မြင်အောင်ကြိုးစားရင်ဖြင့်ဒီသာသနာတော်ကြီးနေလိုလှလို့ထွန်းတောက်လာမှာပဲလို့သာသနာတော်ကြီးကြီးပွားတဲ့စိတ်နဲ့လှူရင်ဒါအနုခိတဒါနာချီးမြှောက်တဲ့ဒါနာဒီလိုချီးမြှောက်တဲ့ဒါနာကိုလှူရင်ဘာတွေသုံးရမလဲကာမကုနေသူဘောဂါရစိတ်ဒါနမတိလို့ဆိုတော့ อายุงาบากามกุงเตยาเนี่ยปัดตะเดล็อกกี้ซี้ซี้นี่ကိုခမည်းတော်မတောင်းပဲနဲ့မိမိဆန္ဒရှိတယ်လို့သုံးသွင်းနိုင်တယ်ဒါအနုဘိတဒါနရဲ့အကျိုးနောက်အနုပဟိစ္စဒါနအနုဘဟိစ္စဒါနဆိုတာမိမိကိုနှိပ်စက်လှူတဲ့ဒါနသူတော်ဘာကိုနှိပ်စက်လှူတဲ့ဒါနအဲ့ဒီဒါနမျိုးမလှူရဘူးမိမိကိုလည်းမနှိပ်စက်ဘဲနဲ့သူတော်ဘာကိုလည်းမနှိပ်စက်ဘဲနဲ့လှူတဲ့ဒါနကိုအနုပဟိစ္စဒါနလို့ဒီလိုခေ
အဲ့ဒါပဲအချိန်နေမှာတိရတော့ဆိုတော့ကျွတ်တူတောင်းမှုမျိုးကြီးတော့မပြောတာဘူးကြံဒီကန်စီပေါ့ဗျာကျွတ်တူငငယ်တုန်းကအခါကြီးသုံးငါရှိတတင်းကျွတ်ဝါဆိုဦးတကြံတွင်ဒီအခါကြီးသုံးငါကျွတ်တူငငယ်တုန်းကတကြံတွင်ဦးပေါင်းဆောင်ရတယ်ကျွတ်တူတော်ရီသားတွေမှာမြို့ဒေသတွေတော့တောင်းမှုတော့မသိဘူးမန္တလေးတကြံတွင်ကျုပ်တရားဝဲအခမ်းမသိလို့နေတရားဝဲဖြတ်လိုက်သွားရင်ဖြင့်ကားတွေတဝုံးနဲ့ကျုပ
ना थी चादर लाजो महोबू के जारे वो उगा लालू उबो साऊ में साऊ ना मरी वो चुटो डॉटे दामा तो जाने उबो साऊ ने वाजो उबो साऊ ने तो जेंजु उबो साऊ ने ऐरी नेरी मा बेरोंगा मा उबो में साऊ ने नींगे नमांगे काला तो मिली री मा उबो साऊ ना जे ऐरी लो उबो जाऊं दो जारे चिंखा जारे दुनिया नहीं चल लुबो ले पोनी दिया ओ
เออนี่เรานับเงินเอาอุโบสถ์ไล่มาล่ะเอ้ไล่มาบ่เอ้บ้านเช่ามาดูโทรจัดตาเช่ามาเออดูว่าวัดตาเช่ามาดูว่างาเช่ามาพระยากรุณาเนี่ยเจ้าว่าตางาเราชิมยามเนี่ยก็จัดตาวัดตาเนี่ยอเมซาเนี่ยงาเนี่ยอุโบสถ์ล่าจ้าลูกดีลูกมาขังตัวเลยไปตุลูกอับยันเช่จ้าอับยันเช่ลูกมันนับเงินเอาอยู่ล่ะลูกเฮียยันยา ให้มายาเนี่ยนาวซงไอ้งาเจกะเลกุโชวีอุโบสถ์จองเช็ดทวาจาดิอุโบสถ์เนี่ยโซดากุโตมายาบิดาจิเจตตาเห็นเนี่ยหลุเนี่ยโซดาฐานะกุโตกุโตไปเมลุดีกุโตอจองผู่วิรจังงันพระยากุโตเนี่ยปะทารากะเนี่ยกุตะลันตะมังปะฏิสสะอกุตะโลธรรมองค์ปิสสติกุตะลันตะมังกุโตเตยากุ ว่าอภิมศีราดีกว่ากองสีจินดากูปฏิสังอจองอยู่อกุตะโลธรรมโลลันนิตตมุมศีเดอกุตุเตยอภิเนตะกว่าอโจเปรัตเตเตยฤดีอุปปิสสติผิดตะเดพระญาติใจขอกุตุอจองอยู่ไปอกุตุผิดตะตะเรปริยัตตุปริยัตติกุตุอจองอยู่ไปพระญาติโตเนี่ยก็บาผิดตะตะเรโตอกุตุผิดตะตะเร ถ้าเราอะไรกู้ตัวจ้องอยู่ไปอกุตุไม่ผิดอ๋อจุซ่าจ้ะไอ้นี่โลตูเมียอัตตกูตัดไปแล้วเจ็ดกูชูไปแล้วเจ็ดท้ายเนี่ยกัดเดดานาမျိုးกูไรประโยคกันเนี่ยตัดชิ้นดิตูเมียนึกเสร็จหลุดเดดานาดิโลขอยะตะชုံเมียหลุจีตันอยู่ไปแม่จันโลชิงโอ้วกะเฉยเนี่ยจอตองปี้ซากะเมียได้หมุล้าไผ่ซากะเบ่2000ยะมา ดาริกเบยตั้วเวลุยะไหนมาไม่รู้มาให้ดีไกซาบามาบ่รู้เนี่ยอาเปียวพี่ซาโกกองนี้อกงย่างลุไปมั้ยเมลุไล่ดอกกวาลุงาไขพี่ซาเฮ้ก่ายก้าวเลยล่ะเปียก้าวเนาะไม่รู้พี่ซาเยหลู่ดาโลวะเนี่ยจ้วยมามวยมาหลู่มาตั้มมาเวเอ้อดาวะย่ําแม่เนี่ยกูตะมินแต่ๆอลุตะกากูได้ตั้วอปอไขพี่หลู่ดาหาปั้นตะกูบ่ฮู้ลุ တရားနာပိဒါအဲ့ဒါသူများနှိမ့်ဆက်လူတယ်ဒါနာကြီးဖြစ်သွားတယ်ဒီလိုလူနဲ့တဲ့ဘုရားကကဲနာမြေကိုကိုကိုနှိမ့်ဆက်လူတယ်ဆိုတာဗာလဲကိုကိုကိုနှိမ့်ဆက်လူတယ်ဆိုတာကလောဘလောဘလောဘရန်သူကိုနမတ္တိထားပြီးတော့ပြောပါကဲတရားနာပိဒါကြီးတောင်ငူမျိုးကပိဒါကြီးကျုပ်မေအောင်ခမည်းတော်တရွေကျုပ်ရောက်တန်းရောက်တန်း งูตะถองเนี่ยย่อเดเตียวัญญันตู่อ่ะเอ้อบาปิรุโลโลภยันตู่โหขะมะรุก็นายนี่ดิปิตาจิบายันตู่โหนายนี่ดาโลโลภยันตู่โหนายลุอะตะถองเปมาบะลောက်หลูซีเดณะถองเปมาบะลောက်หลูซีเดต้องถองเปมาบะลောက်หลูซีเดสิงขะมะรุไอ้ถองเนี่ยนายๆบิผีบูล่ะเจตตาโลภยันตู่มะนายไอ้ถองเนี่ยนายๆมา อ๋อพ่อนี้กูว่าโลภจีนี่ดามาคุณเนี่ยก็หลู่พี่ซะตบบาบีเลยฮ้อโลภอ่ะคุณน่ะหลู่พี่ซะสู่เดะก็โลภอ่ะก็เปลี่ยนพี่แล้วตึ้งไปท่าได้ไอ้ถองเนี่ยก็เป็ดซะโลภกูก็ไม่นายหรอกตะราเนี่ยโลภอ่ะสู่ละสิดไตพี่แล้วหลู่ยะไกหลู่จริงแล้วไอ้ถองเนี่ยก็หน่ายไล่พี่เค้าเนี่ยรู้ไอ้ถองเนี่ยก็หน่ายไล่พี่หน่ายตาก็จัดตันเลยจะหลู่มะลุงาจัดตันเลยหลู่มะลุดีแต่20 ปาล่าတော့เล่มมาเสียต้นฉะไหนตากะซวยๆไหนตาจี้ๆปวาล่ะเค้าเนี่ยก็เล่มมาก็ต้นฉะได้อ้อมมีมาบ่ฮู้หลู่มะล่อไหนตากะตระตะยาต้นฉะได้เล่มมาลูกပြောไปมาเลยโลภะก็ต้นฉะล่ะสุดาอึดตันชินมาไอ้หลู่โลภะยันตูโกอไหนไตไปတော့หลู่นายะเอ้อกูกูกูนึกเสร็จหลู่ดา ဒီလောဘကြီးများခြံရံပြီးတော့လူနေမဲ့ဆိုရင်ဒေါသမောဟမာနဒိဋ္ဌိဒါတွေခြံရံလူမဲ့ဆိုရင်တန်တရားမှာခင်ဗျားတို့จิตတူကအတန်အရှင်းအကျိုးမပေးနိုင်မတတ်မရှင်းမဲ့အကျိုးပေးဒါကြောင့်ကိုကိုကိုလောဘဒေါသမောဟမာနဒိဋ္ဌိဆိုတဲ့တရားတွေခြံရံပြီးတော့မှလှူပဲနဲ့ဒီအတွင်းအစ္စတသံဓမ္မရှိတဲ့ရံသူတွေကိုနှိမ်နှင်းပြီးတော့လှူနိုင်တဲ့ဒါနတွေမိမိကိုယ်ကို มันไม่เสร็จแค่เนี่ยหลู่ได้ฐานะโหลดีหลู่ขอยะปิตาจิมิมิโกโก
ကံမနစ်စားရဖုန်းကြီးတရားနာလိုက်တဲ့အချိန်ခါမှာအိတ်ထောင်နဲ့နှဲ့ရင်အစိတ်တံပါအစိတ်ကြောင့်လူနိုင်မှာမလားခပ်ပြောပြောပဲလားပြေးတာကြီးခပ်ပြောပြောပဲလားကွကြားဖြစ်သွားနော်တရားတရားကောင်းတဲ့တောင်ငူမျိုးဆိုတော့ဘုန်းကြီးအထူးပြောစရာမလိုပါဘူးနောက်အထူးပြောစရာမလိုပါဘူးကံဒီတော့ကောင်းပြီမိမိကိုလည်းမနစ်ဆက်ဖဲနဲ့ သူများကိုလည်းမနှိမ့်ဆက်ဖဲနဲ့လှူတဲ့ဌာနဆိုတာအနုပါဟိဇဌာနကိုလှူလိုက်မယ်ဆိုရင်သံသယတခွင်ခရီးသွားဘဝနဲ့ကျင်လျရခဲ့သောမိမိပိုင်ဆိုင်နေတဲ့ပစ္စည်းကိုတခိုးဓမြတပုံသဏ္ဍာန်များလူယူနိုင်ခြင်းမရှိပါဘူးမိမိအသက်အန္တရာယ်ဖြစ်လောက်ညီသည့်ပုဂ္ဂိုလ်ကမှနှိမ့်ဆက်လို့မရဘူး အဲ့ဒီကဲ့သို့ခံစားရမယ့်အကျိုးတရားတွေမျှော်လင့်ပြီးတော့တပ္ပုရိသဌာနငါးမျိုးသူတော်ကောင်းတွေလှူတဲ့ဌာနမျိုးဖြစ်အောင်လှူကြပါလို့အာသမာရိနာမမေ့မလျော်မဖို့မဆန်သောတတိတရားဖြင့်တံပါဒေထမိမိတို့ကြီးမှန်သမျှလင်းငချောက်သိန်းကုန်ကြမယ်သာသနာပိတ်မှန်ကြီးအတွက်တဖက်တလန်းကတတ်စွန့်သမျှကျုံရိုက်တဲ့အခါမှလှူဒန်းနိုင်ကြပါစေကုန်သတည်း